นักกู้ตู้เด่นในเย่บ่อนเหรอจุดีแม่จุดีแม่รีเก้าดอโอ้งาแม่ขนาดเนก้ารอแต่ใครจีเน่แม่ขนาดเนี่ยมาสัตย์บ่อนเหรอไอ้รอแม่เล่าวิเลยขาจ้ารอยังใครสติไม่ได้รีมาหูดาวยังใครติดตัวชิดตัวจะเสียรู้ยังใครที่กายเจ้าอยู่ในมาอ๋อน้อยยังใครที่กายเจ้าดอยังใครจะเสียกันยาวอู่ไอ้ที่ยังไม่ได้รีที่นี่อ๋อที่นี่เราไม่ไปเรื่องลูกดีกันหรอกไอ้ที่ยังลูกหลานลูกดอกคุณจะเลี้ยงเราเนี่ยมีหูเป็นไม่ไปรับบ่ไอ้เนี่ยที่กูเป็นไม่ไปเลยจานับบ่น้าไม่ได้ยังรอตัวน้าไม่ได้มาหูบ่ไอ้ที่เจ้าอยู่ในมาอ๋อก็ลูกหลานลูกดอกคุณจะเลี้ยงน้าไม่ได้เจ้าดอกมีราลูกดอกกูจะเลี้ยงเอาอุ้มมีราสตอกกูจะเลี้ยงพ่อทำไมเอ็นดีสุดอ๋อปีมาขุดเอาในเจดีย์ชีเดลีไอรีปีมาเป็นแม่รีปีไรช่าไอรอดทาริกาแล้วแค่กูต้องเจอมาคิดเด้ต้องเจอที่มาดีอาริกากูพอเลี้ยงเลี้ยงชีวิตเราอยู่ในกองชินีบาลีอะไรปีกว่าเลยพ่อปีกว่าเราอันนั้นพัฒน์ลุตรุต้องเจอในตีเนี่ยมันนี่ร้องอ่ะมันนี่ร้องอ่ะสีอุ้ยเล่าเด้สีอุ้ยเล่าเด้สุดอ๋อก็มิวเนรีมามิวเนยูกาวเปซายาซิซิฮีไนคอมดี้สราชิเดไอ้ดิคอมดี้อ่ะอซีเวเลุบพี่တော့ဒီကိစ္စကိုသူတို့ဆုံးဖြတ်ကြတာပေါ့အဲ့တော့ဆုံးဖြတ်တဲ့အခါမှာဒီမဲတွေကိုသူတို့အကုန်ပယ်မဲလုပ်လိုက်မယ်ပေါ့မဲပြားတွေကမှားနေတာကိုမဲပြားတွေမှာဒါကိုပယ်မဲလုပ်မယ်နောက်မဲပြားအမှန်နဲ့ရခိုင်စက်တိမဲပြားအမှန်နဲ့သူတို့တတိယအချိန်ပြန်ပြီးတော့ကောက်မယ်ပေါ့အဲ့လိုသူတို့ကဆုံးဖြတ်ထားတယ်ဆိုတော့ငါလည်းနေခင်းမှာအဲ့မှာနေရီကိုဆင်းပြီးတော့မဲဆယ်စီယုံနေနေနေရီကနေပြန်လိုက်တက်လာတာပေါ့တန်တော်ကိုတန်နဲ့တက်လာတဲ့အခါသူတို့ကဆုတ်ချပြီးနေဆုံးဝပြီးနေတော့တူတူပြောရင်ငါတင်ပြတယ်ငါမှဒါဆုံးရှုံးနေဝေးလို့မျိုးအစည်းဝေးခေါ်တော့ငါ့ကိုလည်းမခေါ်ဘူးငါကာကရှင်တယောက်ဖြစ်တယ်တန်နဲ့လူတွေတော့အခုတတိပုဂ္ဂလတွေပါပြီးခေါ်တယ်ငါ့ကိုမခေါ်ဘူးအဲ့တော့ငါမှတော့အခုရေးရှိတယ်လို့မျိုးမဲပြားအမှန်ပေးနိုင် NLD ပေးမှာပဲပေးပါအဲ့တော့မဲပြားအမှန်ပေးလိုက်ဒါငါမဲတွေပဲလို့ဒါကြောင့်အဲ့ဒါနဲ့ပတ်သက်လို့လက်မခံနိုင်ဘောဝေးလက်မခံတယ်ဆိုတော့ဒီနေ့သူတို့အဲ့ဒီမှာမျိုးနယ်အဲ့ဒီမျိုးကောက်ဝဲဆရာစီစီညီနိုင်ကော်မတီကိုလည်းပဲတက်ခွက်စာတင်နေပေါ့နော်သူတို့ဒီလိုဆုတ်ကြပြီးတော့ဒုတိယတကြိမ်မဲပြန်ပေးဖို့ခါနဲ့ပတ်သက်လို့ဒုတိယတကြိမ်နှစ်ကြိမ်မဲပေးလို့လည်းမရဘူးပေါ့နော်ဥရိယနှစ်ကြိမ်မဲပေးလို့မရဘူးဒီလိုတပတ်တာဆုံးကြတာကိုလည်းလက်မခံနိုင်ဘူးဆိုပြီးတော့သူတို့ကိုကန့်ကွက်လာတင်နေ UEC ကိုပြည်တော်စုရွေးကောက်ပွဲကော်မရှင်ကိုလည်းစတင်လိုက်အဲ့ဒါအဖြစ်ဘက်ကတော့အဲ့ဒါပေါ့ဟိုလိုဝေးဒီလိုပြောတာပေါ့နော်မင်းရုံကကြောက်ကြီးမှာကကြောက်ကြီးကြီးဟာအုပ်စုမှာဖြစ်တယ်ပေါ့နော်ကြောက်ကြီးကြီးဟာအုပ်စုမှာကမင်းရုံသူတို့၃ရုံရှိတယ်မင်းရုံ၁ရက်၂ရက်၃ရက်ပေါ့အဲ့တော့အဲ့ဒါမှာကြောက်ကြီးကကြောက်ကြီးမှာက289မဲနောက်တခါကနခုအုပ်စုဆိုတာရှိသေးတယ်အဲ့ဒီမှာက69မဲဒါမဲပြားတွေကမှားနေတယ်ပေါ့နော်အဲ့လိုပြောတယ်အဲ့လိုပြောတယ်နောက်ပြီးတော့မနေ့တုန်းကဆိုရင်မဲဘုံတစ်ထဲကိုထဲရဖို့မဲဆန္ဒတွေကိုမဲဘုံနှစ်ထဲမှာသူတို့ထဲထားတယ်အဲ့ဒီအမှားဖြစ်လို့အဲ့ဒီအစည်းအဝေးမှာပဲလူများရှိမှာပဲမဲယုံနှစ်ထဲအဟာတွေဟောမဲဘုံနှစ်ထဲအဟာတွေကိုမဲဘုံတစ်ထဲကိုလည်းပြောင်းတယ်ပေါ့အဲ့ဒါကဘယ်လောက်ရှိလဲဆိုတော့မဲပြားအကြီးအတွက်ကသူအကုန်စွေ186မဲရှိ186မဲရှိတဲ့အမှားကြီးနေရတော့တော်တော်ဖြစ်သွားတာပေါ့မာယူနီတော်တော်ဖြစ်တယ်အဲ့တော့သူပြောတာကဒါတွေဟာပြောရရင်ဒါကော်မရှင်မှာတာဝန်ရှိတယ်။နောက်မဲယုံမှုတွေမှာတာဝန်ရှိတယ်။နောက်သူတို့ကသူတို့တာဝန်လုံးဝမဟုတ်ဘူးလို့ပြောတယ်။ဖြစ်ပုံကဟိုလိုစာအုပ်မဲတဲ့စာအုပ်အဖုံးကမဲဆန္ဒနဲ့စတိမှန်တယ်။ဒါမဲ့အဲ့ဒီအဲကစာရွက်တွေကကြတော့အဲ့လိုကြောက်ဖြူကဟိုမဲဆန္ဒနဲ့တိကမဲပြားတွေရှိကမဲပြားတွေတစ်ဆယ်ကမဲပြားတွေအခုရောရောဘောဘောရောဘောဖြစ်နေ။အဲ့တော့အဲ့ဒီမဲပြားတွေကိုဝေလိုက်တာပေါ့။အဲ့တော့သူတို့ကအဖုံးကိုကြည့်တဲ့အခါဒါရခိုင်စက်တွေခိုင်ခိုင်ကြည့်ဆိုတော့မှန်နေပေါ့နော်ဒီစာအုပ်ဆိုတော့နောက်ကျောမှာတော့ကော်မရှင်ကတစိမ့်တုံးထုတာပေါ့အဲ့တော့အပြင်းသားကိုသူတို့ကမကြည့်ဘူးတဲ့ဘာကြောင့်လဲဆိုတော့သူတို့ကနောက်ကျောမှာပဲတစိမ့်တုံးထုပေးလိုက်တာပေါ့ဒါကြောင့်မလို့သူတို့ကတောင်းဝန်မရှိဘူးတဲ့အဲသူတို့မမားဘူးပေါ့လေသူတို့တစိမ့်တုံးထုရမယ်စာရဲနောက်ကျောမှာသူတို့ထုပေးလိုက်တယ်အဲ့တော့ဟိုကညနေဟိုဟာလေးရက်ကျက်ရက်ွက်ဟိုဟာမဲယုံမှုတွေကလည်းအဲ့တော့ဒီမှာနောက်ကျောမှာကအမရှိတဲ့စိတ်တို့ထုပ်ပြီးတာဖြစ်တယ်။ဒါကြောင့်ဒီများကိုဖြဲဖဲပြီးတော့ပဲဆုတ်ဆုတ်ပြီးတော့တို့ကဂျိုတင်းမဲပေးလိုက်။အဲဒါတော့တို့မှလည်းတာဝန်မရှိဘူးပေါ့။ဘာကြောင့်လဲဆိုတော့မြို့နယ်ကကော်မရှင်ကရိုက်ပြလိုက်တဲ့
เมียพี่รู้เมียสาวพี่รู้ตรุอ่ะดีได้แท้ไปไล่เนี่ยบ่อึ้งสาบ่าโหไม่คิดกูนอกจ้อกูไปคิดแต่อดีตเนี่ยแหละอแท้มาบาดีเลยสร้ามะซีซิฟูบ่เนาะเออตรุตาวมันไม่คิดกูเลยไอ้นี่มาเมียเนี่ยเมียตะมีเตียวตรุนี่มูเมียตะมีอ่ะเราเปล่าเลยบ่ตรุเปล่าแล้วสิดาเนี่ยปัดตะโหลก็ไม่ใช่มาแล้วอดีตไม่คิดกูไม่อยู่มูนี่มาแล้วอดีตไม่คิดกูอดีตก็ก็ดีสาวอกกูย้ายไล่แต่ไอ้ปุ้งนี่เสร็จมาไปอดีตคิดแล้วตรุอ่ะ
ตรวจจับบอกวิทีเมื่อไรกูย่าเมื่อไรเว้ยพี่ว่าลุชีอะไรเนี่ยอะไรตัวการเล่นการกดยูสีกูเล่นใจไรเดียบกูตัวก็ตัวอันนี้น่าดีใจลุงเมื่อสิ่งที่กูอยากไปไล่เจ้าลุงอาจารย์แต่เรียกว่ายูสีกูเล่นยาวบาร์ดในใจแม่ไม่มียาบูลุเล่นมันนี่อะตัวกูพี่ว่าไล่ขนาดเราคุ้นลุงเนี่ยได้กันแม่ในใจนี่ได้เบบีลุน้าลูกเดียวกับแม่ในใจไม่คุ้นชีลาลุอุบลีมาไม่ชีบูลุพี่ว่าไล่สำหรับตัวเราพี่ว่าเราแต่เราเดียวเท่าสุดยอดมโหฬารที่แกนี่นายก็ไม่ใช่กงลุงเนี่ยปาร์ตี้ที่แรกกงลุงขอเราเว้ยง่าเอาไปมาขอเราชี้จริงหน่อยไอ้เราด่าอันนี้เนี่ยนี่เนี่ยสุดยอดทัพชิดเลยเขาเดี๋ยวขณะเราอันนี้เนี่ยนี่เนี่ยสุดยอดทัพมาเนี่ยถ้าไม่แม่อุบลีกูจ่อลูกวิโรสุดยอดลูกยาละแม่ในใจไปลูกยาละไอ้ใจเจ้าแกเนี่ยขาดที่สกัดยามาพี่ว่าไหนมึงไอ้เรางานกันก็ได้ทีนี้มันเนี่ยพอวิโรสาดเองกันก็ได้ยูวีซีกูเลยทำเนี่ยพัฒน์ลูกมันมันก็งานชี้ชิมไปว่าสุดวิโรดายูวีซีกูเลยสาดเองกูยาวตัวนี้ไอ้เราตัวบลูน่าถ้าที่ทำเนี่ยพัฒน์ลูกชี้ชิมไปแล้วมันเลยสุดาโรอันนี้พี่โรไม่ยากที่กว่าน้อ